শক নদী ধরে ভাঙি দিয়া দত রানী কর মানব ঠিকনা স্বামী কর ধরি সেউ পলকে বসিলা ধরে অভিমানিনী মানবঙ্গর মানবপুর হইছে উভয়ଙ୍କ মিলন ହେଲା କିଛି ଦିନ ପରେ ରାଣୀ ହୋଇଲେ ଗର୍ଭବତୀ ରାଣୀ ଗର୍ଭ ଦିନକୁ ଦିନ ବଢିଲା କଲେ 1 2 3 4 5 ହୋଇଲା 1 2 3 4 हो ରାଣୀ ଗର୍ଭ 10 ମାସ 10 ଦିନରେ ପହଞ୍ଚିଛି ଗର୍ଭ ଯନ୍ତ୍ରଣା ସହ୍ୟ କରିଛନ୍ତି ରାଣୀ କିଛି ସମୟ ପରେ ରାଣୀଙ୍କର ଗର୍ଭରୁ ଜନ୍ମ ନେଲା ଦିବ୍ୟ ସୁନ୍ଦର ପୁତ୍ର ସନ୍ତାନ ପରିବାରରେ ଆନନ୍ଦ ଦୀର୍ଘ ଦିନ ଶୂନ୍ୟକୂଳ ପୂର୍ଣ୍ଣ ହେଇଛି ରାଜାଙ୍କର ମନୋରଞ୍ଜନ କାର୍ଯ୍ୟକ୍ରମ କିଛି ହବ ଗାଓ ସମସ୍ତେ ଗାଓ ଆଜ୍ଞା ନଲିଆ ତଲେ ବଲିଆ ଝୁଲେ ଘର ବଲଲା ননি পনা তাকানি বাহ খেলাই করে বাহ ঝাপি পকা বাবা বাবা কোলে ধরি করে যে